ສະຫວັດດີຄ່ະ ພໍ່ແມ່ພີ່ນ້ອງປ້ອງປາຍສູ່ຜູ້ສູ່ຄົນ FC ຜູ້ໃຫຍ່ບ້ານຟິນແລນ FC ແມ່ນ້ອງ. ມື້ນີ້ພໍ່ຄອນກັບແມ່ນ້ອງກະໄດ້ມາເລີ່ມຕຽມດິນ ທີ່ຊິຫວ່ານເຂົ້າໄຖນາ ພີ່ນ້ອງເອີຍ. ວິຖີຊີວິດຂອງຊາວນາຊາວໄຮ່ ຜູ້ໃດເຮັດໄຮ່ເຮັດນາຊ່ວງນີ້ ທຸກຄົນກະຊິໄດ້ຮູ້ວ່າ ຝົນຟ້າມາ ເຮົາກະຊິໄດ້ຕຽມດິນ ແລ້ວກະຫວ່ານເຂົ້າເນາະຄ່ະພີ່ນ້ອງ. ພໍ່ຄອນກັບແມ່ນ້ອງກະຊາວນາຄົນໜຶ່ງ ເປັນຊາວນາ ເປັນກຳມະກອນ ເປັນທຸກຢ່າງຄ່ະພີ່ນ້ອງ ຫາຢູ່ຫາກິນເນາະ. ແມ່ນ້ອງກັບພໍ່ຄອນກະພາກັນມັກທຳມະຊາດ ມັກຢູ່ກັບທຳມະຊາດ ມັກເຮັດປູກຢູ່ປູກກິນດ້ວຍຕົນເອງຄ່ະ FC. ຈິງໆແລ້ວ ສາມາດທີ່ຊິຊື້ເຂົ້າກິນກະໄດ້ ສາມາດຊິຊື້ຜົນລະໝາກລາກໄມ້ກິນເອງກະໄດ້ ແຕ່ວ່າພໍ່ຄອນກັບແມ່ນ້ອງຄືຢາກຈະເຮັດວິຖີຊີວິດຂອງກະເສດຕະກອນມາໃຫ້ FC ເບິ່ງ ເພາະວ່າເຮົາຮັກໃນການເຮັດການກະເສດ ບໍ່ວ່າຊິເປັນເຮັດນາ ບໍ່ວ່າຊິເປັນເຮັດສວນ. ໃນສິ່ງທີ່ແມ່ນ້ອງກັບພໍ່ຄອນມັກ ກະຢາກຖ່າຍທອດມາໃຫ້ FC ສູ່ຜູ້ສູ່ຄົນໄດ້ເຫັນ. ຜູ້ໃດເຂົ້າມາເບິ່ງຄລິບຂອງແມ່ນ້ອງແລ້ວ ແມ່ນ້ອງກະຢາກຊິບອກທຸກຄົນວ່າ ຄວາມສຸກຂອງແຕ່ລະຄົນມັນບໍ່ຄືກັນເນາະຄ່ະ FC. ຄວາມສຸກແມ່ນ້ອງຢູ່ກັບທຳມະຊາດເດີ FC ເອີຍ. ມາເບິ່ງທຳມະຊາດນຳແມ່ນ້ອງເດີ.